ບາຍດີເດີ ຊ່ອງສະເບີເລີ Channel ມື້ນີ້ເຮົາຊິມາໄຕ່ຂຽດຕາມນ້ຳຂອງ ລອງເບິ່ງວ່າຊິໄດ້ບໍ່ ເພາະວ່າເດືອນມັນແຈ້ງ ເດືອນແຈ້ງເຮົາມາໄຕ່ຂຽດນີ້ກໍບໍ່ຄ່ອຍໂອເຄເທົ່າໃດລະ ມັນຊິມີຢູ່ສອງ ມັນມີຢູ່ເນາະ ແຕ່ວ່າເຮົາເຢີະລະມັນເຕັດເນາະ ເພິ່ນວ່າມີ ແຕ່ວ່າເຮົາຈັບບໍ່ທັນວ່າຊັ້ນ ມັນໂດດ ໂດດໄກ ມັນຊິມີຢູ່ໄຕ່ຂຽດ ຈະເປັນຊ່ວງໜ້າຝົນສ່ວນຫຼາຍ ເພາະວ່າຊ່ວງໄຖນາໃໝ່ໆຫັ້ນນະ ຂຽດມັນຊິຢູ່ຕາມລືບຕາມຊອຍ ຕາມກອງດິນກອງຫີນ ຕາມເຮົາໄຖນາຫັ້ນແຫຼະ. ອັນນີ້ມາໄຕ່ຢູ່ນ້ຳຂອງ ເຫັນບໍ່? ເຫັນແລ້ວ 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 ບໍ່ໄດ້ຈັບຈັກຕົວ ມັນໄກໄງ. ມາກັນສາມຄົນ ມືດໜ້ອຍໜຶ່ງ ບໍ່ມືດໜ້ອຍໜຶ່ງລະ ມືດຫຼາຍສຸດ. ໄປອະ ເຫັນບໍ່ຂຽດ? ໃສ່ ນີ້ເດ້ໂຕມັນ ຄົບເລີຍ ເອີ ຮຽບຮ້ອຍ ມາເບິ່ງດູ ມາເບິ່ງດູ ໄປໄຟດູ ເຮີ້ຍ ແກ້ວ ໄປໃສວະ? ແລ້ວ ມັນເຕັດໄງ ຄິດວ່າໄດ້ແລ້ວ ບໍ່ໄດ້ເທື່ອ ມັນເຕັດໄງ ມັນໄປໄກແລ້ວ ໂອ້ ຫຼຸດຊ້ຳ ເຫັນຂຽດຕົວໜຶ່ງແລ້ວຫຼຸດຊ້ຳ ບໍ່ໄດ້ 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 ດຽວເອົາໃໝ່ ແກ້ໂຕໃໝ່ ຂຽດໄດ້ຕົວໜຶ່ງແລ້ວກໍຄຸບແລ້ວນະ ແຕ່ມັນຫຼຸດ ຫຼຸດຈາກມື ເພາະມັນຕົວນ້ອຍ ມາອີກແລ້ວ ມາອີກ ມາອີກ ອັນຂຽດນີ້ຊິຮູ້ໄດ້ແລ້ວ ມັນເປັນຂຽດ ຊຽວ ອະທິບາຍດູ ແສງມັນ ແສງມັນເນາະ ອໍ ເຫັນແສງຕາ ເອີ ນີ້ເນາະ ເບິ່ງ ເອີ ຕົ້ນໆ ເລີຍເນາະ ອັນນີ້ຕົ້ນໆ ມັນໃສ່ເກັບຖ້ອຍແລ້ວ ເອົາແລ້ວ ເອົາແລ້ວເນາະ ຈານ ນ້ຳນ້ອຍ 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 ນີ້ເດີ ນີ້ເດີ ປັບໝາກສິບ ຮຽບຮ້ອຍ ຕົບແທ້ຕົບວ່າ ຕົບແທ້ຕົບວ່າ ຕົບຂຽດມາໂຊດູ ເປັນໃດ? ສະຫຼົບ ຂຽດສະຫຼົບແລ້ວເຕ້ ນີ້ລະ ເອີ ຂຽດ ລູກຂຽດ ລູກຂຽດ ໄດ້ແລ້ວກໍຕ້ອງຫັກຕີນເນາະ ລູກຂຽດ ຫັກຕີນຫັກຂາມັນ ເພາະວ່າຖ້າເຮົາບໍ່ຫັກອັນນີ້ກໍ ເຮົາໃສ່ໃນຂອງ ໃສ່ໃນຖົງເຮົາ ມັນຊິເຕັ້ນອອກ ວ່າຂຽດນີ້ມັນເປັນສັດທີ່ຕາຍຍາກທີ່ສຸດ ຂະໜາດເຮົາໄປຕາກແດດປະໄວ້ໝົດມື້ມັນຍັງບໍ່ຕາຍ ໄດ້ສອງໂຕລະ ຕາມໄປອີກ. ເວລາເຮົາໃສ່ໄຟສາຍ ເອົາໄຟສາຍນີ້ມາຕິດໃສ່ຫົວ ເວລາເຮົາໄປໄຕ່ເບິ່ງ ເຮົາຊິເຫັນແກ່ນຕາສອງໜ່ວຍຂອງຂຽດຫັ້ນແຫຼະ ຖ້າເປັນກົບມັນຊິໃຫຍ່ກວ່າ ເຮົາຊິເຫັນທັງໂຕ ແຕ່ນີ້ເປັນຂຽດ ບາງເທື່ອກໍເຫັນແຕ່ແກ່ນຕາມັນ. ໂອ້ ທາງພຸ້ນກໍເປັນນ້ຳຂອງເດີ ອັນນີ້ເຮົາມາໄຕ່ຂຽດຢູ່ແຄມນ້ຳຂອງ ຖ້າບໍ່ໄປໄຕ່ຢູ່ນາກໍໄປໄຕ່ຢູ່ນ້ຳຂອງ ໄຕ່ນ້ຳຂອງກໍໄຕ່ຕາມລຳຫ້ວຍ ແຄມນ້ຳຫ້ວຍ ແລ້ວແຕ່ວ່າມັນທາງໃດມີກໍໄປທາງນັ້ນແຫຼະ ເຕັມພຸ້ນນະ ເຕັມພຸ້ນນະ ໂຕໜູ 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 ເອົາໜູ ໄດ້ໜູອີກ ບິສມິລລາ ບິສມິລລາ ໃສ່ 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 ໂອ້ ມັນຢູ່ບັນລັກຫັ້ນນະ ເອົາແຮ່ຂວ້າງບໍ່ ເດີ ມັນຢູ່ບັນລັກຫັ້ນດູ ມັນແມບຢູ່ຫັ້ນດູ ແຮ່ຂວ້າງບໍ່ ເຫັນໂຕມັນບໍ່ ນີ້ເດີ ໂອ້ ໂຕມັນເຫັນນະ ໃສ່ ນີ້ໂຕໜູ ນີ້ ນີ້ ຢູ່ບັນລັກ ນີ້ ນີ້ ເຫັນນະ ໂຕມັນ ນີ້ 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 ໂອ້ ເຫັນ ນີ້ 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 ໂອ້ ໂຕໜູເນາະ ໄຕ່ຂຽດແຕ່ໄດ້ໜູນີ້ເດີ ນີ້ໂຕໜູເດີ ໂຕໜູເດີ ນີ້ຫົວມັນ ໂຕມັນ ເອົາບໍ່? ດຽວເຮົາຊິປິດສຽບມັນເນາະ ເອີ ລອງເບິ່ງ ລອງເບິ່ງ ນີ້ຫົວມັນນີ້ເດີ ນ້ອຍ ຫົວນ້ອຍ ປັບໝາກສິບ ພຸ້ນ ໄປພຸ້ນລະ ໂອ້ ຮຽບຮ້ອຍ ບໍ່ໄດ້ຊ້ຳ ຍາມຕໍ່ໄປ ໂອ້ ຂຽດໂຕໃຫຍ່ ໂຕໃຫຍ່ເສຍ ໂອ້ຍ ເສຍແລ້ວ ມັນໂດດລົງບໍ່ທັນ ໂຕໃຫຍ່ມັນບໍ່ທັນແຫຼະ ມັນໄວ ໂອ້ ໄປແລ້ວ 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 ໂອ້ ໄດ້ໂຕໜູໂຕໜຶ່ງ ແຕ່ມັນແລ່ນນີ້ ມາໄຕ່ຂຽດ ເຮົາສຽງດັງກໍບໍ່ໄດ້ເດ້ ສຽງດັງ ສຽງດັງແລ້ວມັນໜີ ມັນໂດດໜີ ລອງຄ່ອຍໆຍ່າງ ໂອ້ຍ ຄ່ອຍໆຍ່າງ ມັນເຂົ້າໃນລະ ມັນເຂົ້າໃນຫົວແລ້ວກໍຮຽບຮ້ອຍ ເຖິງ ນີ້ເດີຊີວິດລູກໄຮ່ຊາວນາ ຫາກິນກັບປູກັບປາກັບກົບກັບຂຽດນີ້ແຫຼະ ມາໄຕ່ຂຽດກໍບໍ່ໄດ້ ໄດ້ສາມສີ່ໂຕ ໄດ້ໂຕໜູໂຕໜຶ່ງ ຈັບບໍ່ໄດ້ຊ້ຳ. ຕົວໜູສຳຄັນເປົ່າເນາະ. ຂຽດ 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 ສອງໂຕ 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 ສອງໂຕ. ໂຕໜຶ່ງເຕັ້ນ ໂຕໜຶ່ງຍັງບໍ່ຮູ້ ຈານ ຈານ ຈານ. ມືອາຊີບມາແລ້ວເນາະ. ມືອາຊີບ ມືອາຊີບ. ຄ່ອຍໆ ຊຸບໆເຂົ້າໄປ. ໂອ້ຍ ໂອ້ຍ ມີຫຼາຍໂຕ ມີຫຼາຍໂຕ. ເຕັ້ນຊ້ຳ ຮຽບຮ້ອຍ. ໂອ້ຍ ບໍ່ໄດ້ຊ້ຳ. ໂອ້ ໂຕໃຫຍ່ເລີຍ. ຄຸບ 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 ຄຸບ. ປັບໝາກສິບ ມັນຢູ່ບົນງ່າໄມ້ຫັ້ນນະ. ຄຸບ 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 ຮຽບຮ້ອຍ ບໍ່ໄດ້. ໂອ້ຍ ເອີຍ ໂອ້ ໂດດລົງນ້ຳອີກ. ໂດດລົງນ້ຳບໍ່ໄດ້ລະ ລົງນ້ຳນີ້ໝົດສິດເລີຍລະ. ປັບໝາກສິບເນາະ. ຮຽບຮ້ອຍ ຮຽບຮ້ອຍ. ໂອ້ຍ ໂອ້ຍ ໂຕນັ້ນໂດດລົງນ້ຳ ມັນຂຶ້ນມາແລ້ວ. ເອົາ ມາ ມາ ໄລ່ລ່າ ທຸກຄົນ ໄລ່ລ່າ ໄລ່ລ່າ ໄລ່ລ່າ. ຮຽບຮ້ອຍ ຮຽບຮ້ອຍ. ໂຍງ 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 ເປັນ ສ່ຽວ. ນີ້ເດີ ໂຕຂຽດນີ້ ຫົວມັນ. ຈັບ ຈັບ ຈັບ. ສອງໂຕເນາະ. ສອງໂຕ. ເອົາໂຕໃຫຍ່ກັນແມ່ ຈັບ ຈັບ ເອົາໂຕໃຫຍ່ກັນແມ່. ຈັບ ຈັບ ຈັບ. ເອົາ ຈະຫຼຸດແລ້ວ ຈະຫຼຸດແລ້ວ. ເອົາໂຕໃຫຍ່ກ່ອນ. ໂອ້ ຮຽບຮ້ອຍ. ມານ ມານເນາະ ມານແລ້ວເນາະ. ບາດໜຶ່ງເຫຼືອສອງໂຕ. ມານ ມານ. ຄັກໆໆ ນີ້ ເຮັດຫຍັງ ເຮັດຫຍັງກິນບາດນີ້? ຂຽດນີ້ ເຮັດຫຍັງໄດ້? ປົນຂຽດເນາະ ມື້ນີ້ເນາະ. ເບິ່ງເດີ ປົນຂຽດເນາະ. ໂອ້ຍ ສອງໂຕ ດຽວຊິປົນແຊບໆເນາະ. ຮຽບຮ້ອຍ. ດຽວບໍ່ໄດ້ຮູ້ ໂອ້ ແລ່ນຄວາມໄວສຸດ ແລ່ນນຳກໍບໍ່ທັນ. ມາແລ້ວເດີ ມາແລ້ວເດີ ມາແລ້ວເດີ. ໂຕໃຫຍ່ບໍ່? ມາແລ້ວ ໂຕໃຫຍ່ບໍ່? ມາແລ້ວ ໃສ່ ມັນເຕັ້ນ ເຕັ້ນ ມັນເຕັ້ນ ມັນເຕັ້ນ ເຮົາຈັບບໍ່ທັນ. ອາໄສເບິ່ງ ອາໄສອັນໄຟສາຍສ່ອງຕາມັນໄດ໋. ຖ້າເຮົາສ່ອງຕາມັນແລ້ວ ມັນຊິບໍ່ເຕັ້ນ ບໍ່ໜີເນາະ ເພາະມັນເລີ່ມຕາ. ເອົ້າ ໄດ້ລະ. ໂອ້ ສອງໂຕ ສອງໂຕ. ສອງໂຕຫວາ? ສອງໂຕເນາະ ສອງໂຕ ສອງໂຕ. ໂນ່ໆໆ ມັນເຕັ້ນ ມັນເຕັ້ນ ມັນເຕັ້ນ. ອໍ ຮຽບຮ້ອຍ ຮຽບຮ້ອຍ. ມາແລ້ວ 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 ມາແລ້ວ. ຄົບ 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 ຮຽບຮ້ອຍ ຮຽບຮ້ອຍ. ເອີ ເອີ ມາຂໍໃຫ້ ປັບໝາກສິບເນາະ. ໂອ້ ມາ ນີ້ໄດ້ແລ້ວເນາະ. ອັນນີ້ໂຕຜູ້ເນາະ ໂຕຜູ້ມັນນ້ອຍ ໂຕແມ່ມັນຊິໃຫຍ່ກວ່າ. ນີ້ເປັນໂຕຜູ້ເນາະ ເປັນໂຕຜູ້. ອັນນີ້ເດີ ຂຽດເດີພີ່ນ້ອງ. ອັນນີ້ຜູ້ຊາຍເນາະ ຜູ້ຊາຍ ຂຽດຜູ້ຊາຍ. ເອົ້າ ແມ່ນຫຍັງ ກົບຫວາ? ເອີ ໂອ້ ບໍ່ແມ່ນ ຕໍໄມ້ ຕໍໄມ້. ອໍ ຄິດວ່າກົບ. ຖ້າກົບນີ້ເຮົາມາສຽງດັງແບບນີ້ບໍ່ໄດ້ ນີ້ລະ. ຂຽດຜູ້ຊາຍຍັກນ້ອຍນີ້ເນາະ. ນີ້ ນີ້ ໂດດໄປແລ້ວ. ໃສ່ ໃສ່. ເຮີ້ຍ ໂອ້ຍ ຢ່າທຳ ຢ່າທຳຢ່າງນັ້ນ ຢ່າທຳຢ່າງນັ້ນກໍແລ້ວ. ຄຸບ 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 ຢ່າທຳຢ່າງນັ້ນ. ເອີ ໂອ້ ບອກແລ້ວຢ່າທຳຢ່າງນັ້ນ. ປາດ ຮຽບຮ້ອຍ. ບໍ່ໄດ້ ບໍ່ໄດ້. ໂອ້ຍ ໂອ້ຍ ບໍ່ໄດ້ແລ້ວ ບໍ່ໄດ້ ຮຽບຮ້ອຍແລ້ວ ບໍ່ໄດ້ແລ້ວ ບໍ່ໄດ້ແລ້ວ. ໄດ້ ມັນເຕັ້ນລະ ຂະໜາດເອົາໄມ້ຟາດຍັງບໍ່ຖືກ ເບິ່ງແມ. ໂອ້ ຕັ້ງບໍ່ຟາດມັນ. ເທົ່າໃດ ເທົ່າໃດ ມັນລົງນ້ຳຮຽບຮ້ອຍແລ້ວ ບໍ່ໄດ້ແລ້ວ. ລົງນ້ຳດຽວມັນກໍອອກ. ພຸ້ນ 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 ຢູ່ຫັ້ນລະ. ເປັນຜູ້ຍິງເນາະທຸກຄົນ ອັນນີ້ເນາະ. ເຈັບຜູ້ຍິງ. ດຽວຊູມມາໃກ້ໆ ຮຽບຮ້ອຍ. ໂອ້ ໂອ້ ອັນນີ້ກໍແມ່ນສ່ຽວ ຈັບແມ່ ຈັບແມ່ ຂຽດ ນີ້ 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 ນີ້ຫວາ? ຈັບແມ່. ເອີ ປັບໝາກສິບ. ນີ້ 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 ສ່ອງເບິ່ງດູ. ໂອ້ ໄດ້ ໄດ້ແລ້ວ ໄດ້ແລ້ວ ໄດ້ແລ້ວ. ໂອ້ ມືເຂົ້າກ່ຽວເນາະສ່ຽວ. ນີ້ເດ້ ຂຽດເດ້ ຂຽດຕົວແມ່ເດ້. ລອງເບິ່ງຈຸດອົມນີ້. ໂອ້ຍ ຜູ້ບ່າວໄທຂຽດ ຜູ້ບ່າວໄທຂຽດເຮັດບໍ່ໄດ້ນີ້ ຊິມີເມຍມີລູກນຳເຂົາບໍ່ນີ້? ໄລ່ໄທຂຽດບາດນີ້ເດ້ ຜູ້ບ່າວໄທຂຽດ. ໃສ່ທາງໃດ? ນີ້ ທາງນີ້ກໍມີຫຼາຍ. ໂອ້ ຄວາມຫຼາຍ ແມ່ນ້ຳຂອງ. ໃສ່ເກີບໄປກໍບໍ່ໄດ້ ໃສ່ຂອງໄວ້ເນາະ ໃສ່ຂອງໄວ້ກ່ອນ. ໃສ່ເກີບສຽງດັງພຸບພັບພຸບພັບນີ້ ມັນໜີກ່ອນ ມັນເຕັ້ນໜີກ່ອນ. ຂຽດມັນກໍລັກຄືກັນເດ້. ໄປແລ້ວໂຕໜຶ່ງ. ເອົາເດີ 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 ພີ່ນ້ອງ ມາລຸ້ນນຳກັນເນາະ ວ່າຊິໄດ້ຫຼືບໍ່ໄດ້. ຢູ່ນີ້ແຫຼະ ຝ່າມືອໍລະຫັນ ໃສ່ເລີຍ ຝ່າມືອໍລະຫັນ ໃສ່ກົກຫູມັນ ໃສ່ປັບໝາກສິບເລີຍແຫຼະ. ໄດ້ບໍ່? ປັບໝາກສິບ ຮຽບຮ້ອຍ ຮຽບຮ້ອຍເນາະ. ເບິ່ງດູ ເອີ ນີ້ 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 ຜູ້ນີ້ມືສັງຫານໂດຍສະເພາະເນາະ ຜູ້ນີ້ ມືສັງຫານ ມືແຊມນີ້ນະ ແຊມສຸດ. ເອົາແລ້ວເນາະ ບາດດຽວ ບາດດຽວເນາະ. ໂອ້ ຂຽດ ເອົາ ໃສ່ຂອງກ່ອນ. ເອີ ຮຽບຮ້ອຍ ນີ້ເດີ ນີ້ເດີ. ປາກແລ່ນນີ້ ດຽວມັນກໍຕຸຍແລ້ວ. ນ້ອງຕໍ່ ເນາະ ມາລຸ້ນໂຕຕໍ່ໄປເນາະ. ມາ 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 ມາ. ມາ ເຮົາ ຫາກິນ ຊິບົກຈອກເນາະ ຖ້າບົກຈອກມັນຊິເຕັນ. ໂອ້ ໄປແລ້ວ ໄປແລ້ວ ໄປແລ້ວ. ບໍ່ລໍໄດ້ຫາກິນນະ. ມາ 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 ໂຕໜຶ່ງ ອັນເຕັນແລ້ວ ມັນເຕັນແລ້ວ ມັນໂດດ ຮູ້ໂຕແລ້ວ ມັນຮູ້ໂຕແລ້ວ. ຍາກເຍີໜ້ອຍໜຶ່ງນະ ຄືວ່າເນາະ ຮູ້ໂຕແລ້ວເນາະ ທຸກຄົນເນາະ. ໄມ້ຟາດ ໂອ້ຍ ເຕັນບັກຫຼາຍເນາະ. ທີ່ຈິງຂຽດກໍນີ້ໆໆ ເສຍ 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 ເສຍ. ໂອ້ຍ ໂອ້ ກໍຫັ້ນເດ້ ຄືບໍ່ຟາດເມື່ອກີ້ນີ້. ໂອ້ ແຊງ ຟາດຫຍັງ ບໍ່ ຫັນຢູ່ຫັ້ນ ຢູ່ຫັ້ນ ຟາດຫຍັງ ຫັນມາເບິ່ງ ດຽວມາເບິ່ງເຮົາ ບໍ່ໃສ່ແຫຼະ ຮຽບຮ້ອຍ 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 ໂອ້ຍ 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 ດຽວ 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 ໂຕໃຫຍ່ ໂຕໃຫຍ່ ອ້າວ ເຂົ້າລຶບຫີນ ບໍ່ເຫັນເນາະ ໂຕໃຫຍ່ ເຕັ້ນບັກໄວອະ ເຕັ້ນໄກສຸດ ມາເລີຍ ມັນຫັນນະ ມັນກິນຈານ ບໍ່ມີແລ້ວ ໂອ້ ບໍ່ທັນເນາະ ສູ້ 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 ໂອ້ ເຈົ້າ ອ້ອມແຍະ ອ້ອມ ອ້ອມງ່າຍ ອ້ອມງ່າຍ ຂຽດມັນລົງນ້ຳກໍໄດ້ ຢູ່ບົກກໍໄດ້ ເອົາບໍ່ທັນ ມັນໄວສຸດ ເອີຍ ເອີຍ ມັນຈະມີຢູ່ ຫາກິນ ໄຕ່ຂົບໄຕ່ຂຽດເດີ ຜູ້ບ່າວໄຕ່ຂົບໄຕ່ຂຽດ ສະບາຍເລີະ Channel ກໍ FC ເພື່ອນໆ ກໍຢ່າລືມກົດໄລກົດຕິດຕາມໃຫ້ແດ່ ມື້ນີ້ມາໄຕ່ຂຽດນຳກັນສາມຄົນ ໜຸ່ມນ້ອຍບ້ານນາ ແລ້ວກໍຊຽນເຊົາ ທີມງານທີມເກົ່າຫັ້ນແຫຼະ ແລ້ວກໍຢ່າລືມກົດໄລກົດແຊໃຫ້ແດ່ເດີ ຖ້າມັກແບບບ້ານໆ ພື້ນໆ ແບບນີ້ນະ ຫາກິນຢູ່ແບບຊາວບ້ານຊາວນາ ຫາປູຫາປາແບບນີ້ກໍຢ່າລືມກົດໄລໃຫ້ແດ່ເດີ. ມື້ນີ້ກໍໄດ້ຂຽດປະມານຈັກໂຕສ່ຽວມື້ນີ້ນະ? ປະມານ 10 ໂຕເນາະ 10 ໂຕ 10 ປາຍໂຕ ໂອ້ ປົກກະຕິກໍ ບໍ່ຢາກຈັບ ມັນໄວ ມັນກໍມີຫຼາຍແຫຼະ ແຕ່ມັນໄວ ເຮົາແລ່ນບໍ່ທັນ. ເພາະວ່າປົກກະຕິເຮົາຈະໄປໄຕ່ຢູ່ນາ ແຕ່ອັນນີ້ເຮົາມາໄຕ່ແຖວນ້ຳຂອງເນາະ ເບິ່ງສະພາບກໍເປັນອັນນີ້ແຫຼະ. ເຫັນສະພາບອ້າຍແລ້ວແມ່ນບໍ່? ເອົາຂອງມາເບິ່ງ ຈານ. ເຫັນສະພາບອ້າຍແລ້ວແມ່ນບໍ່ ນ້ອງລາ? ນີ້ເດີ ເຮົາກໍໄດ້ພໍປະມານຢູ່. ໂອ້ຍ ຢູ່ລຸ່ມຂອງ ຂຽດເຕັມໄປມາເນາະ. ໂອເຄເດີ ຢ່າລືມ Subscribe ໃຫ້ແດ່ ແລ້ວກໍຄລິບໜ້າໄວ້ພົບເຈີກັນໃໝ່ເນາະ. ບາຍບາຍເດີ.